ܐܝܟܐ ܗܘܐ ܠܟܝ ܡܪܝܐ، ܝܠܗ ܐܢܐ ܢܩܒ̈ܐ ܗܡܫܐ ܗܕܟܐ. والله ܐܝܢ ܠܗ. ܗܝ ܡܪܝܡ. ܫܠܡܐ ܥܠܘܟ ܥܙܝܙܐ ܗܡܘ. ܗܝ ܥܙܝܙܬܐ، ܕܐܟܝ ܝܘܬ؟ ܪܒܐ ܨܦܝܝ، ܒܣܝܡܐ، ܦܚܠܬ ܠܝ ܪܒܐ. ܠܐ ܡܘܪܝ ܠܬܪܒܐ، ܝܐ ܛܛܠܐ ܙܕ ܡܫܟܚܐ، ܠܐ ܡܢ ܒܒܟ ܘܠܐ ܡܢ ܐܚܘܢܟ، ܠܐ ܡܢ ܟܠ ܚܕ ܩܘܪܒܐ ܘܪܚܩܐ. ܠܐ ܡܘܪܝ ܠܬܪܒܐ، ܝܐ ܛܛܠܐ ܙܕ ܡܫܟܚܐ، ܘܠܐ ܡܢ ܒܒܟ ܘܠܐ ܡܢ ܐܚܘܢܟ، ܠܐ ܡܢ ܟܠ ܚܕ ܩܘܪܒܐ ܘܪܚܩܐ. ܒܥܝܢܟ ܘܝ ܒܥܝܢܟ، ܒܘܫ ܡܢ ܚܝܝ ܒܥܝܢܟ، ܝܐ ܛܛ ܓܢܟ ܓܘܪܢܟ، ܟܠܘ ܠܒܝܬܝ ܡܘܪܢܟ. ܒܥܝܢܟ ܘܝ ܒܥܝܢܟ، ܒܘܫ ܡܢ ܚܝܝ ܒܥܝܢܟ، ܝܐ ܛܛ ܓܢܟ ܓܘܪܢܟ، ܟܠܘ ܠܒܝܬܝ ܡܘܪܢܟ. ܠܐ ܝܠܗ ܡܠܝܢܬܐ ܩܬܝ، ܐܚܟܝ ܒܚܠܘܠܐ ܚܙܢܟ، ܐܘܦ ܐܝܢ ܬܘܬܐ ܒܙܕܘܥܬܐ، ܥܠ ܕܦܢܐ ܕܚܠܬܟ ܘܝܡܟ. ܫܠܡܐ ܥܠܘܟ ܥܙܝܙܐ ܗܡܘ. ܒܥܝܢܟ ܘܝ ܒܥܝܢܟ. ܒܘܫ ܡܢ ܚܝܝ ܒܥܝܢܟ. ܫܠܡܐ ܥܠܘܟ ܥܙܝܙܐ. ܦܚܠܬ ܠܝ ܪܒܐ ܚܬܐ ܡܘܪܩܠܝ. ܠܐ ܬܚܡܢܬ. It's okay. ܫܠܡܐ ܥܠܘܟܘܢ ܓܫܩܢ̈ܐ ܡܘܚܒ̈ܐ ܕܝܘܕܥܐ ܕܫܡܝܪܡ، ܗܘܝܬܘܢ ܒܣܝܡ̈ܐ ܐܝܬܘܢ ܥܡܢ. ܗܠܒܬ ܐܝܩܪܐ ܓܘܪܐ ܝܠܗ ܩܬܢ ܐܕܝܘܡ ܒܬ ܗܘܝ ܠܢ ܬܦܩܬܐ ܥܡ ܙܡܪܐ ܓܢܒܪܐ ܡܫܡܗܐ ܐܫܘܪܝܐ ܡܢ ܐܬܪܐ ܕܐܘܣܬܪܠܝܐ، ܡܝܩܪܐ ܥܡܘ ܣܝܡܘܢ. ܒܫܝܢܐ ܐܬܝܬ ܪܒܐ. ܚܕܟܐ ܓܘܓܚ. ܪܒܐ ܒܫܝܢܐ ܐܬܝܬ ܥܠ ܐܡܪܝܟܐ ܘܥܠ ܟܠܝܦܘܪܢܝܐ. Thank you، ܥܙܝܙܬܐ. ܚܕܘܬܝ ܒܝܘܟܘܢ ܝܠܗ ܒܘܫ ܡܢ ܐܡܪܝܟܐ. ܒܣܝܡܐ ܪܒܐ. ܕܐܟܝ ܝܠܗ ܥܒܪܐ ܐܗܐ ܣܦܪܘܟ ܠܐܟܐ؟ ܗܠ ܪܒܐ ܨܦܝܝ. Okay. ܘܐܕܝܐ ܒܘܫ ܨܦܝܝ ܝܠܗ ܬܦܩܝ ܒܝܝ. ܥܙܝܙܐ، ܗܘܝܬ ܒܣܝܡܐ ܪܒܐ. ܗܠܒܬ ܐܚܢܢ ܠܐ ܝܠܗ ܗܘܝܐ ܦܪܣܬ ܩܕ ܗܘܝ ܠܢ ܬܦܩܬܐ ܠܝܘܕܥܐ ܕܫܡܝܪܡ. ܐܢܐ ܐܝܬ ܠܝ ܚܕ ܐܝܩܪܐ ܪܒܐ ܓܘܪܐ ܒܝܘܟ، ܝܘܬ ܚܕ ܡܢ my favorites، ܘܒܚܕܝܐ ܝܘܢ ܐܕܝܘܡ ܒܬ ܗܘܝ ܠܢ ܐܗܐ ܬܦܩܬܐ ܘܗܡܙܡܬܐ. ܥܙܝܙܐ ܥܡܘ، ܐܢܝ ܟܡܐ ܫܢ̈ܐ ܝܠܗ ܐܢܬ ܒܙܡܪܬ؟ ܐܢܝ ܟܡܐ ܫܢ̈ܐ؟ ܐܢܬ ܟܡܐ ܫܢ̈ܐ؟ ܫܢ̈ܝ ܠܐ ܬܢܝܢ. Okay. ܐܢܐ ܡܢ ܫܢܬ 67 ܐܚܢܢ band ܥܒܝܕܚ، ܝܘܚ ܗܘܐ Los Bravos، ܐܪܒܥܐ ܓܢ̈ܐ ܝܘܚ ܗܘܐ. ܐܝܢܐ 68 ܡܚܝܕܝ ܚܠܘܠܐ. ܗܘ ܚܠܘܠܐ ܩܕܡܝܐ ܙܡܝܪܢ ܫܢܬ 1968. ܘܐܝܟܐ ܝܗܘܐ؟ ܝܗܘܐ ܓܘ ܒܓܕܕ. ܓܘ ܒܓܕܕ. Yes. ܗܠܒܬ ܐܢܬ ܒܪܝܬ ܒܡܕܝܢܬܐ ܕܗܒܢܝܐ. Yes. ܘܚܪܬܐ ܓܘܪܘܣܬ ܒܡܕܝܢܬܐ ܕܒܓܕܕ. Yes. ܘܦܠܝܛܬ ܡܢ ܐܬܪܐ ܘܐܢܝ ܟܡܐ ܫܢ̈ܐ ܝܠܗ ܒܚܝܐ ܓܘ ܓܠܘܬܐ؟ 1980 ܦܠܝܛ ܠܝ ܡܢ ܒܓܕܕ، ܐܬܐ ܠܝ ܩܐ ܐܘܣܬܪܠܝܐ. ܕܐܟܝ ܝܗܘܐ ܣܘܪܘܬܘܟ ܓܘ ܒܓܕܕ؟ ܘܗܠܒܬ ܬܚܪܬ ܚܕ ܡܢܕܝ ܡܢ ܗܒܢܝܐ ܝܢ؟ ܗܒܢܝܐ ܗܐ، ܬܚܪܢ، ܐܙܠܢ ܗܘܐ ܣܝܢܡܐ، ܩܘܪܒܐ ܕܒܝܬܢ ܝܗܘܐ، ܐܝܬ ܗܘܐ ܠܝ ܚܒܪ̈ܘܬܐ، ܝܛܠܚ ܗܘܐ ܓܘ ܕܐܢ ܥܪܘܠܝܬ̈ܐ ܙܥܘܪ̈ܐ، ܓܘܡܒܠܝܬ̈ܐ، ܗܕܟܐ. ܢܪ، ܝܛܠܚ ܗܘܐ ܫܩܦܠܐ، ܐܢ ܡܢܕܝܢ̈ܐ، ܐܢ ܒܬܚܪܢ. ܐܝܢܐ ܚܪܬܐ ܒܬܪ ܕܕܥܪܝ ܩܐ ܒܓܕܕ، ܥܒܝܕ ܠܝ ܥܣܟܪ، ܥܣܟܪ ܕܝܢ 6 ܝܪ̈ܚܐ ܩܕܡܝܐ ܓܘ ܗܒܢܝܐ ܝܗܘܐ. ܝܙܠܢ ܬܦܩܢ ܒܒܝܬܢ. ܝܢ ܒܬܪ ܟܡܐ ܚܕ 20 ܫܢ̈ܐ. ܘܚܪܬܐ ܗܘܐ ܠܝ ܓܘ ܒܓܕܕ ܘܬܡܐ ܥܒܝܕ ܠܢ band ܘܐܢ ܣܘܕܝܬܝ ܡܢ music ܘܠܦ ܠܝ guitar ܘܗܘܐ ܠܢ ܚܕ band ܐܢܐ ܘܚܒܪ̈ܘܬܐ. ܐܢܝ ܚܒܪ̈ܘܬܘܟ ܐܕܝܐ ܐܝܟܐ ܝܢܐ؟ ܬܪܝ ܡܢܝܗܝ ܓܘ ܐܘܣܬܪܠܝܐ ܝܢܐ، ܚܕ ܡܢܝܗܝ ܒܠܟܐ ܫܡܥܝܬ ܒܣ ܝܗܘܐ Doctor Donny George. ܗܘ ܕܡܘܢܝܚ ܠܗ ܝܗܘܐ ܗܘ ܓܘܪܐ ܕܐܢܝ آثار ܓܘ ܥܝܪܩ ܡܬܚ. ܗܘ ܡܘܢܝܚ ܠܗ، ܗܘ ܕܘܠܟܝ ܝܗܘܐ. ܐܝܢܐ ܐܢ ܬܪܝ ܐܚܪ̈ܢܐ، ܐܘܒܝ ܘܪܝܢܝ ܝܢܐ ܓܘ ܐܘܣܬܪܠܝܐ. Okay، ܐܠܗܐ ܡܢܚ ܠܗ. ܪܒܝ ܕܘܢܝ ܓܘܪܓ ܗܠܒܬ ܚܕ ܦܪܨܘܦܐ ܪܒܐ ܪܒܐ ܓܢܒܪܐ ܝܠܗ ܩܐ ܐܘܡܬܢ ܐܫܘܪܝܬܐ. ܡܢܝ ܝܗܘܐ The Kings؟ ܐܚܪܢܐ، ܓܘ ܒܓܕܕ ܝܘܚ ܗܘܐ Los Bravos. ܒܬܪ ܕܐܢ ܬܪܝ ܚܒܪ̈ܘܬܝ ܐܬܐ ܠܗܘܢ، ܐܢܝ ܩܕܡ ܡܢܝ ܐܬܐ ܠܗܘܢ، ܚܕ ܡܢܝܗܝ ܐܬܐ ܠܗ 69، ܗܘ ܐܚܪܢܐ ܐܬܐ ܠܗ 70. ܦܐ ܐܢܐ ܦܝܫ ܠܝ ܒܢܘܫܝ، ܦܠܚ ܠܝ ܡܢ ܚܕ band ܫܡܗ ܝܗܘܐ Kings Band. ܗܝܓܗ ܐܬܐ ܠܝ ܐܘܣܬܪܠܝܐ، ܐܡܝܪܝ ܐܘܐ ܫܡܐ ܒܚܕ ܡܢܗ ܥܒܝܕ ܠܝ Kings Band. ܘܟܡܐ ܫܢ̈ܐ ܠܘܒܠܘܟ ܠܗ ܩܕܡ ܐܗܐ ܡܢܕܝ؟ ܐܚܪܢܐ ܡܢ ܫܢܬܐ 80. 80 ܡܛܐ ܠܝ ܓܢܝ 6 ܝܪ̈ܚܐ ܩܕܡܝܐ، ܓܡܥ ܠܝ، ܐܢܝ ܓܡܥ ܠܝ ܗܪ ܐܢ ܬܪܝ ܕܒܓܕܕ، ܘܡܘܫܟܚܢ ܚܕ ܕܘܠܟܝ ܘܥܒܝܕ ܠܢ band Kings Band. Yes. ܡܢ ܕܗܝ ܥܕܢܐ ܕܩܕ ܐܚܬܘܢ ܫܘܪܝܬܘܢ ܒܙܡܪܐ، ܒܫܢ̈ܐ ܕ60 ܫܘܪܝܬܘܢ ܒܙܡܪܐ. ܗܠ ܐܕܝܘܡ ܝܘܡܐ ܕܐܟܝ ܐܗܐ ܡܘܣܝܩܝ ܟܠܢܐܝܬ، ܠܐ ܐܚܟܝ ܡܘܣܝܩܝ ܐܬܘܪܝܐ، ܟܠܢܐܝܬ ܫܘܚܠܦܐ ܝܠܗ؟ ܐܚܪܢܐ ܐܚܢܢ ܙܐ ܐܢܐ ܓܘ ܡܕܢܚܐ ܠܐ ܙܡܪܚ ܣܘܪܬ، ܕܘܣ ܐܡܪܚ، ܚܕ ܓܗܐ ܚܘܟܡܐ ܠܐ ܩܒܠܐ ܙܡܪܚ ܣܘܪܬ. ܙܒܢܝܬܐ ܟܠ ܙܡܪܚ English، فرنسي ܘItalian، ܗܕܟܐ ܝܘܚ ܒܙܡܪܐ. ܗܝܓܗ ܐܘ ܡܢܕܝ ܐܬܐ ܠܝ ܩܐ ܐܘܣܬܪܠܝܐ، ܫܘܪܝ ܒܙܡܪܐ ܣܘܪܬ، ܐܡܝܪܗܘܢ ܩܬܝ ܥܡܘ، ܦܪܣܩܠܐ ܠܐܟܐ ܟܠܗ ܒEnglish ܝܢܐ، ܡܕܪܣܐ ܟܠܗ ܒEnglish ܝܢܐ. ܐܢ ܙܚܡܬ ܠܐ ܗܘܝܐ، ܩܠܘܟ ܕܘܠ ܒܣܝܡܐ، ܫܪܝ ܒܙܡܪܐ ܣܘܪܬ. ܘܫܘܪܝ ܠܝ ܒܙܡܪܐ ܣܘܪܬ، ܫܘܪܝ ܒܙܡܪܐ ܣܘܪܬ، ܚܪܬܐ ܛܠܒ ܠܗܘܢ ܡܢܝ، ܐܡܝܪܗܘܢ ܩܡܘ ܠܐ ܥܒܕܘܟ ܙܡܪܝܬܐ ܕܓܢܘܟ؟ ܐܝ ܒܣܝܡܐ ܐܢܫ̈ܐ ܕܐܘܣܬܪܠܝܐ ܪܒܐ ܩܡ، ܝܥܢܝ ܕܒܩ ܠܗܘܢ ܚܨܝ ܘܩܡ ܥܒܕܝ ܠܝ backup. ܘCD ܩܕܡܝܐ ܥܒܕ ܠܝ ܫܢܬܐ 1982. ܩܘܢ. ܝܥܢܝ ܡܛܝܢ ܠܩܘܢ، yes. ܘܚܪܬܐ ܫܘܪܝ ܠܝ ܐܢܝ كاسيت، ܡܐ كاسيت، ܐܕܝܐ CDs، ܝܥܢܝ. ܗܠܒܬ ܥܙܝܙܐ ܥܡܘ، ܟܠ ܙܡܪܝܬܘܟ ܐܝܬܠܗܘܢ ܫܘܦܐ ܕܓܢܗ، ܫܘܦܪܐ ܕܓܢܗ، ܘܐܝܢܐ ܐܗܐ ܙܡܪܬܐ ܕܒܥܝܢܟ، ܗܘܝܬܐ ܝܠܗ ܚܕ ܣܗܡܐ ܪܒܐ ܐܢܢܩܝܐ ܡܢ ܗܩܝܬܐ ܕܚܘܒܐ ܒܠܟܐ ܕܟܠ ܚܕ ܐܬܘܪܝܐ ܘܐܬܘܪܝܬܐ. ܘܦܪܝܫܐܝܬ ܓܘ ܡܕܢܚܐ ܒܗܝ ܥܕܢܐ ܕܟܐ ܙܕܥܝ ܗܘܘ ܡܢ ܐܚܘܢܐ، ܡܢ ܒܒܐ ܒܘܫ ܙܘܕܐ، ܟܐ ܐܙܠܝ ܗܘܘ ܠܚܠܘܠܐ ܡܢ ܚܠܬܐ ܘܝܡܐ ܩܕ ܚܙܝ ܗܘܘ ܠܗ. ܩܡܘܕܝ ܐܗܐ ܙܡܪܬܐ ܡܛܐ ܠܗ ܥܠ ܗܐ ܕܪܓܐ؟ ܩܡܘ ܚܕܟܐ ܗܘܐ ܠܗ ܡܢܬܝܢܬܐ ܒܚܫܒܬ؟ ܐܚܪܢܐ ܕܘܬ ܐܬ ܬܘܢܝܐ ܠܟ ܙܐ، ܝܥܢܝ ܕܘܬ ܩܨܬ ܟܠ، ܝܥܢܝ ܐܢܐ ܐܕܝܐ ܠܐ ܟܠ ܩܡܝ ܐܢܝ ܝܟܫܘܬܐ ܩܬ ܗܝ ܙܡܪܬܐ، ܗܐ. ܐܝܢܐ ܐܚܪܢܐ ܚܙܝ ܐܬ، ܐܝ ܙܡܪܬܐ ܪܒܐ ܐܢܫ̈ܐ ܡܘܚܒܪܐ ܕܝܬ ܐܝܟ ܕܝܬ ܐܡܪܐ. ܢܩܒܐ ܒܥܝܐ ܗܘܐ ܩܐ ܐܘܪܙܐ ܙܕܥܝܐ ܗܘܐ ܒܥܕܢܐ ܕܐܟܝ ܦܠܛܐ ܗܘܐ، ܝܡܐ ܩܐ ܚܠܬܐ ܐܡܪܐ ܐܘ ܝܠܗ ܒܥܝܢ، ܡܨܝܬ ܠܝܬ ܡܢܝ ܐܝܟ ܕܝܬ ܕܐܢܝ ܚܫܬܐ ܡܚܙ. ܐܝܬ ܗܕܟܐ، ܐܝ ܙܡܪܬܐ ܡܓܕ، ܝܥܢܝ ܠܝܬܢ ܕܘܟܐ ܕܠܐ ܐܙܠܢ ܓܘܗ، ܐܝ ܙܡܪܬܐ ܠܙܡ ܢܚܐ ܬܠܬܐ ܓܗ̈ܐ. ܝܥܢܝ ܓܪܓ. ܗܘܝܬܐ ܝܠܗ ܐܝܟ ܕܐܡܪܬ ܡܘܕܝ، ܒܚܡܪܐ ܩܬ، ܝܥܢܝ ܥܡܘ ܒܕܡܝܢܐ ܒܕ ܙܡܪܬܐ ܕܒܥܝܢܟ. ܐܢܐ ܪܒܐ، ܐܘܦ ܐܢܐ ܪܒܐ ܣܘܕܝܬܐ ܡܢ ܕܗܝ ܙܡܪܬܐ، because ܐܢܫ̈ܐ ܕܝ ܡܚܒܝ ܠܗ ܙܡܪܬܐ. ܗܠܒܬ ܐܬܢ، ܗܘܙܘ ܝܢܐ ܕܓܢܘܟ؟ ܠܐ، ܗܘܙܘ ܚܒܪܢ ܐܝܬ ܚܕ ܚܘܪܝ، ܟܬܒܐ ܝܠܗ، ܫܡܥܘܢ، ܫܡܥܘܢ ܒܪܚܘ. Okay، ܬܘܪܡܢܬܐ. ܐܕܝܐ ܐܘܢ ܐܝܟܐ ܒܚܝܐ ܝܠܗ؟ ܓܘ ܐܘܣܬܪܠܝܐ. ܚܘܒܢ ܘܐܝܩܪܢ ܩܬܘܟ ܩܕ ܐܗܐ ܚܕܟܐ ܙܡܪܬܐ ܓܢܒܪܬܐ، ܡܘܬܝܐ ܝܠܗ ܥܠ ܐܝܬܘܬܐ، ܗܠܒܬ ܒܗܝܪܬܐ ܕܝܘܟ ܙܐ. ܥܡܘ، ܒܥܝܢܟ ܗܠܒܬ ܪܒܐ ܐܢܫ̈ܐ ܡܚܘܒܐ ܝܢܐ، ܐܡ ܙܡܪܬܐ ܕܝܘܟ ܓܢܘܟ ܪܒܐ ܟܐ ܡܚܒܬ ܠܗ. ܒܝܕܥܝܢ ܟܠ ܙܡܪܝܬܘܟ ܡܚܘܒܐ ܝܘܬ ܩܕ ܒܙܡܪܐ ܝܘܬ، ܐܝܢܐ ܐܡܢܝ ܝܠܗ ܚܕ ܟܪ ܡܘܬܝܬܐ ܝܠܗ ܥܠܘܟ؟ Okay، ܫܢܬܐ ܕ1983 ܦܘܠܛܝ ܚܕ كاسيت. ܫܡܐ ܕܗܘ كاسيت ܝܗܘܐ ܙܠܝ ܙܠܝ. ܐܘܢ ܩܡ ܝܕܥܝ ܠܝ ܐܢܫ̈ܐ ܕܐܡܪܝܟܐ ܒܝܗ، ܕܗܝ ܙܡܪܬܐ. ܫܘܪܝ ܠܗܘܢ ܡܚܝܐ ܬܠܝܦܘܢܐ. ܙܡܪܬܐ ܒܣܡܬܐ ܝܠܗ ܘܫܘܪܝ، ܝܥܢܝ ܥܒܕܐ introduce ܓܢܝ ܩܬܝ، ܥܡܘ ܒܫܢܬܝ ܠܐܘܣܬܪܠܝܐ ܘܠܝܬ ܡܘܕܝ beautiful ܙܡܪܬܐ ܝܠܗ. ܪܒܐ ܪܓܫ ܠܝ ܒܓܢܝ ܩܕ ܩܡ ܗܘܝ ܠܝ ܚܕ ܕܘܟܬܐ ܓܘ ܙܡܪ̈ܐ. ܚܪܬܐ، ܒܬܪ ܡܢܗ ܦܘܠܛܝ ܚܕ ܙܡܪܬܐ، ܐܝܢ ܡܚܝܠܗ ܪܒܐ، ܫܡܗ ܝܠܗ ܥܫܩܝܢ. ܥܫܩܝܢ ܕܢ ܥܝܢܟ، ܥܫܩܝܘܢ، ܥܫܩܝܢ ܕܘ ܫܘܦܪܟ، ܥܫܩܝܘܢ، ܐܦܢ ܝܠܐ ܙܥܘܪܝܢ، ܥܫܩܝܘܢ، ܒܚܘܒܐ ܡܢܟ ܢܦܝܠܝܢ. ܐܝ ܙܡܪܬܐ ܫܩܝܠ ܠܗ ܒܫܘ. ܐܝ ܙܡܪܬܐ ܗܘܝ ܠܗ ܟܪ ܩܕ Winged Ball ܓܘ ܫܝܟܓܘ ܩܡ ܟܝܕܐ ܠܝ. ܝܥܢܝ ܐܘܪܚܝ ܦܬܝܚܐ ܠܗ ܐܝ ܙܡܪܬܐ. ܐܝܬܐ ܒܬܪ ܕܐܝ ܙܡܪܬܐ ܐܬܐ ܠܗ ܙܡܪܬܐ ܕܒܥܝܢܟ، ܒܘܫ ܐܝܟ ܕܐܡܪܬ، ܡܚܒܢ̈ܐ ܗܘܐ ܠܗܘܢ ܙܘܕܐ ܘܙܡܪ̈ܐ party ܗܘܐ ܠܗܘܢ ܙܘܕܐ، ܚܠܢ ܫܘܪܝ ܒܫܩܠܐ ܙܘܕܐ ܘܫܘܪܝ ܠܝ ܒܙܡܪܐ ܘܐܚܪܢܐ ܘܗܠ ܐܕܝܘܡ ܝܘܡܐ. ܐܠܗܐ ܝܗܒܠ ܚܝ̈ܐ ܩܐܠܘܟܘܢ ܚܪܬܐ ܩܐܝ. ܐܡܝܢ، ܐܡܝܢ. ܪܒܐ ܒܚܕܝܐ ܝܘܚ ܩܕ ܗܠܐ ܒܙܡܪܐ ܝܘܬ، ܗܠܐ ܒܫܡܥܐ ܝܘܚ ܩܠܘܟ ܡܗܢܝܢܐ. ܐܝܬܘܢ ܒܣܝܡܐ. ܐܝ ܒܝܡܐ ܒܘܫ ܐܢܢܩܝܬܐ، ܐܝ ܒܝܡܐ ܒܘܫ ܝܗܒܠܬܐ ܝܠܗ ܩܬܘܟ ܐܝܩܪܐ ܓܘܪܐ ܕܣܝܩܬ ܟܠܝܬ ܥܠܘܗ ܙܡܝܪܬ، ܐܡ ܒܝܡܐ ܗܘܝܬܐ ܝܠܗ؟ ܐܘܣܬܪܠܝܐ. ܐܡ ܫܢܬܐ؟ ܫܢܬܐ ܕ1900، ܦܪܩܬܐ 80، ܐܢܐ 80 ܡܛܝ ܗܘܐ ܠܝ ܝܪܚܐ 3، ܐܝܢܐ ܦܪܩܬܐ 80، ܡܨܝܬ ܐܡܪܬ 81. ܐܘܡܬ ܐܢ ܟܠܝܐ ܠܕܗܘ ܒܝܡܐ، ܐܘܡܬ ܐܝܓܗ ܕܥܒܝܕܐ ܠܝ ܗܝ ܩܘܢܝ ܩܕܡܝܬܐ، ܠܐ ܝܘܢ ܗܡܘܢܐ ܓܢܝ، club ܝܗܘܐ ܡܠܝܬܐ ܩܘܪܒܐ ܠܚܕ 600، 700 ܓܢܬ̈ܐ ܝܗܘܐ، ܐܚܟܝ ܒܥܝ ܚܙܝ ܗܘܐ ܩܘܢ ܥܡܘ ܡܘ ܝܠܗ. ܗܕܝܐ ܕܐ ܒܬܟܪܢ ܥܒܝܕܐ ܠܗܘܢ American auction. ܗܝ ܩܘܢܐ ܩܕܡܝܬܐ ܙܘܒܢܐ ܗܘܐ ܠܝ ܒ1985 ܕܘܠܪ̈ܐ. ܩܐ ܕܗܝ ܥܕܢܬܐ ܪܒܐ ܙܘܙ̈ܐ، ܗܠܒܬ. ܪܒܐ. ܕܐܟܝ، ܕܐܟܝ. ܗܝ ܩܘܢܐ ܩܕܡܝܬܐ ܙܒܝܢܐ ܠܗܘܢ ܩܬܝ ܗܕܟܐ، ܝܥܢܝ ܒܣܢܕܝ، ܐܝ ܒܣܝܡܐ ܪܒܐ. ܘܐܚܪܢܐ ܡܢ ܕܐܝܢ ܩܡ ܗܘܐ ܠܝ ܚܝܠܐ ܩܕ ܗܪ ܐܙܠܢ ܒܬܪ ܕܗܘ ܫܘܠܐ ܘܠܐ ܟܠܢ ܡܢ ܙܡܪܐ. ܣܒܒ ܝܕܥܬ ܒܓܢܟܝ ܙܡܪܐ ܝܠܗ ܚܕ ܡܢ ܣܒܒ̈ܐ ܕܐܠܝ ܠܫܢܐ. ܦܐܫ. 100 ܓܘ 100. 100 ܓܘ 100. ܗܘܝܬܘܢ ܒܣܝܡ̈ܐ ܐܚܬܘܢ ܩܕ ܒܝܕܥܝܐ ܝܘܢ ܓܘ ܐܗܘܠܬܐ ܥܣܩܐ، ܗܝ ܥܕܢܐ ܗܠܒܬ ܠܐ ܝܗܘܐ ܡܐܟ ܐܕܝܐ، ܠܝܬ ܗܘܐ social media، ܪܒܐ ܠܐ ܝܗܘܐ ܒܗܣܢܝܘܬܐ ܩܕ ܐܢ ܙܡܪ̈ܝܬܐ ܦܠܛܝ ܗܘܘ ܠܦܬܐ ܘܫܩܠܝ ܗܘܘ ܫܘܦܐ، ܐܝܢܐ ܡܢܕܪܫ ܐܗܐ ܫܘܠܐ ܥܒܝܕܘܬܘܢ. ܚܕ ܒܘܩܪܐ ܐܚܪܢܐ ܐܝܬ ܠܝ، ܒܥܝܢ ܒܩܪܢ ܠܐܟܐ ܓܘ ܕܐܗܐ ܫܘܦܐ ܪܒܐ ܪܒܐ ܫܦܝܪܬܐ، ܚܪܬܐ ܐܙܠܚ ܫܬܚ ܚܕ ܩܗܘܐ ܘܗܡܙܡܬܢ ܬܡܐ ܠܒܠܚ ܠܗ ܠܩܕܡܐ. ܐܢܐ ܓܫܘܩܢ ܗܘܐ ܥܠ ܦܪ̈ܨܘܦܐ ܕܟܬܝܒܐ ܝܢܐ ܡܘܫܚܬܘܟ. ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܗܘܝܐ ܝܢܐ. ܚܕܟܡܐ، ܚܕ ܣܗܡܐ ܓܘܪܐ ܡܢܝܗܝ ܒܚܙܝܐ ܝܘܚ ܩܕ ܗܪ ܐܢܝ ܦܪ̈ܨܘܦܐ ܗܘܝܐ ܝܢܐ، ܗܪ ܐܢܝ ܟܬܒ̈ܐ ܗܘܝܐ ܝܢܐ. ܐܝܢܐ ܗܝܟ ܚܕܐ ܟܬܒܬܐ ܢܩܒܐ ܠܐ ܚܙܐ ܠܝ. ܘܐܗܐ ܡܢܕܝ ܠܐ ܝܠܗ ܐܚܟܝ ܓܘ ܚܒܪ̈ܢܐ ܕܙܡܪ̈ܝܬܐ ܕܝܘܟ، ܐܗܐ ܡܢܕܝ ܪܒܐ ܒܚܙܝܐ ܝܘܚ. ܩܡܘ ܒܚܫܒܬ ܩܕ ܐܝܬܠܢ ܪܒܐ ܢܩܒ̈ܐ ܡܗܝܪ̈ܐ ܘܩܕ ܟܐ ܡܨܝ ܗܘܝ ܡܚܘܪ̈ܐ ܘܟܐ ܡܨܝ ܗܘܝ ܟܬܒ̈ܐ؟ ܩܡܘ ܒܚܫܒܬ ܠܐ ܝܠܗ ܗܘܝܢ ܪܒܐ؟ ܐܕܝܐ ܒܚܙܝܐ ܝܘܚ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ. ܚܕ ܒܘܩܪܐ ܪܒܐ ܪܒܐ ܣܘܕܢܐ. ܙܐ ܐܢܐ ܝܕܥܢ ܐܝܬܠܢ ܢܩܒ̈ܐ ܝܡܪܝ ܡܫܘܚܝܬ̈ܐ. ܐܚܟܝ ܠܐ ܝܘܢ ܚܙܝܐ ܚܕ ܢܩܒܐ ܗܠ ܐܕܝܐ ܟܬܝܒܬܐ ܚܕ ܙܡܪܬܐ. ܐܝܬܠܢ ܓܘ ܫܝܟܓܘ، ܐܝܬܠܢ ܓܘ ܐܘܣܬܪܠܝܐ، ܐܝܢܐ ܐܝܬܠܢ ܚܕ ܟܬܒܬܐ ܝܠܗ ܓܘ ܐܘܣܬܪܠܝܐ، ܐܝܢ ܝܗܒܠܬܐ ܝܠܗ ܚܕ ܬܠܬܐ ܙܡܪ̈ܝܬܐ ܩܐ ܙܡܪ̈ܐ. ܝܗܒܠܗ ܩܐܠܝ ܚܕ ܙܡܪܬܐ ܐܘܡܬܢܝܬܐ، ܗܠ ܐܕܝܐ ܠܐ ܝܘܢ ܦܠܝܚܐ ܥܠܘܗ. ܚܕܟܡܐ ܡܢܕܝ ܩܐ ܚܕ ܡܢܕܝ ܗܘܐ ܠܝ ܒܝ ܩܡ ܚܕ ܫܢܬܐ، ܩܡ ܟܡܐ ܝܪ̈ܚܐ، ܟܠܝ ܠܝ، ܝܥܢܝ، ܡܢ ܕܐܢܝ ܥܒܕܢ ܗܘܐ ܚܕ CD ܡܢܕܝ. ܐܝܢܐ ܫܡܗ ܕܡܘܢ ܫܝ ܕܘܣ ܐܡܪܢܟ. ܐܝܢܐ ܚܕ ܟܬܒܬܐ ܪܒܐ. ܓܟܠܝܢ ܦܬܝܘ؟ ܚܕ ܐܣܡܐ ܝܐ، ܓܟܠܝܢ ܩܡ ܡܬܚܬ ܠܗ. ܚܘܒܝ ܐܝܩܪܝ ܥܙܝܙܬܝ ܓܟܠܝܢ ܦܬܝܘ، ܪܒܐ ܪܒܐ ܟܡܐ I love you, Jacqueline. Yes, yes. She's number one. ܒܚܝܠܐ ܕܐܠܗܐ ܢܕܪܝ ܫܒܘܩ ܡܢ ܕܗܝ ܙܡܪܬܐ ܐܢ ܛܠܒܢ ܚܕ ܙܡܪܬܐ ܕܚܘܒܐ ܝܢ ܚܕ ܡܢܕܝ ܟܬܒܐ ܠܝ. ܐܢܐ ܐܘܦ ܐܢܐ ܒܥܝܢ ܙܡܪܢ ܚܕ ܙܡܪܬܐ ܗܘܝܐ ܚܕ ܡܝܩܪܬܐ ܟܬܒܬܐ. ܢܩܒܐ ܟܬܒܬܐ ܗܠܒܬ. ܚܘܒܢ ܐܝܩܪܢ ܩܐ ܟܠ ܟܬܒ̈ܐ ܐܬܘܪ̈ܝܐ، ܟܠܘܟܘܢ ܗܘܝܬܘܢ ܒܣܝܡ̈ܐ ܩܕ ܐܗܐ ܠܫܢܐ ܚܡܘܝܘܬܘܢ، ܘܒܚܕܝܐ ܝܘܢ ܒܚܙܝܐ ܝܘܢ ܩܕ ܢܫ̈ܐ ܙܐ ܓܘ ܐܘܡܬܢ ܐܬܘܪܝܬܐ ܓܘ ܫܢ̈ܐ ܕܒܠܟܐ ܕ10، 15 ܫܢ̈ܐ ܕܥܒܪ ܪܒܐ ܒܘܫ ܙܘܕܐ ܒܚܙܝܐ ܝܘܚ ܩܕ ܙܝܕܐ ܝܢܐ ܘܒܟܬܒܐ ܝܢܐ. ܣܒܪܐ ܝܘܚ ܩܕ ܒܘܫ ܙܘܕܐ ܙܝܕܝ ܟܬܒ̈ܐ. ܕܐܟܝ ܝܠܗ ܐܙܠܚ ܚܕ ܩܗܘܐ ܫܬܚ ܡܘܕܐ ܠܗ. Let's go. ܓܫܩܢ̈ܐ ܡܘܚܒ̈ܐ، ܐܢܐ ܝܘܢ ܡܚܒܢܬܘܟܘܢ ܡܪܝܡ ܫܡܠܬܐ، ܩܒܘܠܘܟܘܢ ܝܘܢ ܒܫܝܢܐ ܠܣܗܡܐ ܬܪܝܢܐ ܕܐܗܐ ܬܦܩܬܢ ܥܡ ܙܡܪܐ ܡܫܡܗܐ ܡܘܚܒܐ ܥܡܘ ܣܝܡܘܢ ܡܢ ܐܬܪܐ ܕܐܘܣܬܪܠܝܐ. ܐܗܐ ܣܗܡܐ ܡܢ ܕܐܗܐ ܬܦܩܬܢ ܒܬ ܗܘܝܐ ܓܘ ܚܕ ܫܘܦܐ ܪܒܐ ܫܦܝܪܬܐ ܒܡܕܝܢܬܐ ܕܡܘܕܣܬܘ ܟܠܝܦܘܪܢܝܐ، ܒܫܡܐ ܕCafé Amore. ܐܢ ܝܬܘܢ ܒܡܕܝܢܬܐ ܕܡܘܕܣܬܘ ܒܚܝܝܬܘܢ ܠܐܟܐ ܝܢ ܣܚܒܘܪܐ ܝܬܘܢ ܥܠ ܡܘܕܣܬܘ، 100 ܓܘ 100 ܒܛܠܒܢ ܡܢܘܟܘܢ ܣܚܒܪܝܬܘܢ ܠܐܗܐ ܫܘܦܐ ܪܒܐ ܫܦܝܪܬܐ، ܐܗܐ restaurant Café Amore. ܗܪ ܒܗܝ ܥܕܢܐ ܒܛܥܢܐ ܝܘܢ ܡܢܬܐ ܡܢ ܡܝܩܪܐ ܢܝܢܘܣ ܦܛܪܘܣ، ܣܢܕܢܢ ܟܣܒܢܝܐ، ܘܡܝܩܪܐ ܣܬܝܒܢ ܠܠܗܡ، ܩܕ ܗܝܘܪܢ ܝܢܐ ܐܗܐ ܬܦܩܬܐ ܐܬܝܐ ܥܠ ܐܝܬܘܬܐ. ܥܡܘ ܡܢܕܪܫ ܫܠܡܐ ܠܘܟ، ܩܗܘܐ ܪܒܐ ܒܣܝܡܐ ܝܠܗ، ܗܘܝܐ ܒܣܝܡܬܐ ܡܝܩܪܬܐ ܕܝܢܐ، ܚܕ ܩܗܘܐ ܪܒܐ ܒܣܝܡܐ ܙܘܪܣܢܝ ܝܠܗ. ܕܝܢܐ ܕܐܘܣܬܪܠܝܐ ܝܠܗ، ܕܐܟܝ ܠܐ ܥܒܕܐ ܩܗܘܐ ܒܣܝܡܐ ܩܐ ܙܡܪܐ ܕܐܘܣܬܪܠܝܐ. Of course. ܗܘܝܬܘܢ ܒܣܝܡ̈ܐ. ܥܡܘ ܗܠܒܬ ܓܘ park ܗܘܡܙܡ ܠܢ ܚܕܟܡܐ ܒܘܬ ܙܡܪܘܟ ܘܫܪܟܐ. ܘܒܝܕܥܝܐ ܝܘܢ ܩܕ ܦܘܠܚܢܐ ܝܘܬ ܗܘܐ ܥܠ ܚܕ CD، ܚܕ ܩܕܡܬܐ ܗܘܐ ܠܗ ܦܪܨܘܦܝܬܐ ܓܘ ܚܝܘܬܘܟ، ܟܠܝ ܠܘܟ ܡܢ ܕܐܗܐ ܡܢܕܝ. ܟܐ ܡܨܝܬ ܚܕܟܡܐ ܬܢܝܬ ܠܢ ܒܘܬ ܦܘܠܚܢܘܟ ܥܠ ܕܐܗܐ CD ܘܡܐ ܒܚܫܒܬ ܒܬ ܦܠܛ؟ ܬܪܝ ܙܡܪ̈ܝܬܐ complete ܦܪܝܩܐ ܝܢܐ. Music ܦܪܝܩܬܐ ܝܠܗ ܕܟܠܗ ܙܡܪ̈ܝܬܐ. ܐܚܟܝ ܦܝܫܐ ܝܠܗ ܙܡܪܝ ܡܢܕܝ ܩܐ ܚܕ ܩܘܡܬܐ ܩܘܡ ܠܗ ܐܠܝ، ܩܐ ܕܐܟܝ ܠܝ ܐܝܢܐ ܒܚܝܠܐ ܕܐܠܗܐ ܦܪܩܬܐ ܕܐܗܐ ܫܢܬܐ. ܒܬ ܐܬܐ ܠܐܝܬܘܬܐ، ܦܠܛܢ ܒܚܝܠܐ ܕܐܠܗܐ، ܦܪܩܬܐ ܕܫܢܬܐ. ܥܡܘ ܚܕ ܡܢܕܝ ܐܢܐ ܐܕܝܘܡ ܝܕܥ ܠܝ ܒܘܬ ܟܠܦܬ ܕܝܘܟ، family ܕܝܘܟ، ܝܗܘܐ ܒܪܘܢܘܟ، ܩܕ ܐܢܐ ܕܘܙܘܬܐ ܓܢܝ ܠܐ ܝܘܢ ܒܝܕܥܝܐ، ܝܠܗ ܚܕ drummer ܪܒܐ ܪܒܐ ܪܫܝܐ، ܪܘܝ ܣܝܡܘܢ. Yes. ܐܢܬ ܝܘܬ ܓܘܪܘܣܬ ܐܗܐ ܚܘܒܐ ܕmusic ܓܘ ܒܪܘܢܘܟ؟ ܕܘܙ ܐܡܪܢܟ ܗܘ ܡܚܒܐ، ܗܡܫܐ ܐܬܝ ܗܘܐ ܡܢܝ ܐܝܟ ܕܐܙܠܢ party ܗܘ ܙܥܘܪܐ. ܣܘܕܘ ܐܬܐ ܠܗ ܡܢ ܕܘܠܐ. ܐܢܐ، of course، ܐܢܐ ܩܡ ܫܓܥܢ ܩܕ ܡܚ ܕܘܠܐ، ܫܕܪܢ ܪܒܝܐ، ܦܪܝܢ ܙܘܙ̈ܐ ܩܬܘ ܩܕ ܠܝܦ ܠܗ ܐܘܪܚܐ ܕܘܙ، ܠܐ ܐܚܟܝ ܫܡܥܬܐ. ܐܝܢܐ ܩܪܝܐ ܠܗ ܟܣ one of the 10 best drummer in the world. ܝܗܘܐ ܫܡܗ David Jones، ܗܠ ܕܝܗ ܒܬ ܚܪܢ، ܪܘܝ ܚܝܫܐ ܠܟܣܠܗ ܩܪܝܐ ܠܗ، ܘܥܠ ܕܐܗܐ ܕܪܓܐ ܛܝܠܗ ܡܛܝܐ. He's a very, very good drummer. ܠܐ ܕܝܠܗ ܒܪܘܢܝ، ܐܝܢܐ ܐܢܐ ܐܝܐ ܗܡܙܡܬܐ ܕܐܢܫ̈ܐ ܡܪܘ ܩܐ ܫܡܥܝ ܠܗ ܡܢܕܪܫ. ܥܡܘ ܗܠܒܬ ܓܘ culture ܕܝܢ، ܓܘ ܡܪܕܘܬܐ ܕܝܢ، music ܠܐ ܝܠܗ ܗܘܝܐ ܪܒܐ ܫܘܦܐ ܐܢܢܩܝܐ ܒܝܕ ܩܕ ܚܕ ܦܪܨܘܦܐ ܕܒܥܐ ܠܗ ܐܙܠ ܒܬܪ music ܐܡܝܪܚ ܠܐ ܚܘܫ ܩܪܝ ܘܐܣܝܐ ܘܐܪܕܚ ܠܗ ܘܣܢܓܪܐ، ܡܘ ܒܥܝܬ ܥܒܕܬ music، ܐܝܢܐ ܐܗܐ ܫܘܠܐ ܐܢܬ ܠܐ ܝܘܬ ܥܒܝܕܗ ܩܐ ܒܪܘܢܘܟ، ܩܡܘ؟ ܝܥܢܝ ܝܘܬ ܣܢܝܕܘܬ ܘܩܕ ܐܙܠ ܒܬܪ ܕܐܗܐ ܡܢܕܝ. ܥܙܝܙܬܐ ܡܪܝܡ، ܐܢ ܐܢܐ ܚܝܢ ܥܝܪܩ، ܒܠܟܐ ܕܐܡܪܝܟܐ ܬܘܢܝܘ. ܬܦ ܬܡܐ music ܠܐ ܡܐܟܠܐ ܗܘܐ ܠܢ ܠܚܡܐ، ܘܥܣܟܪ ܝܗܘܐ ܒܬܪܐ، ܐܢ ܘܦܠܫܐ ܘܐܢ ܐܬܪ̈ܘܬܐ ܗܡܫܐ ܗܝܟ ܠܐ ܝܢܐ ܗܘܝܐ. ܐܝܢܐ ܟܕ ܒܪܘܢܝ ܓܘܪܘܣ ܠܗ ܓܘ ܐܘܣܬܪܠܝܐ، ܒܪܘܢܝ ܐܬܝܐ ܠܐܘܣܬܪܠܝܐ ܥܘܡܪܗ 5 ܫܢ̈ܐ. ܟܕ ܐܬܐ ܠܐܘܣܬܪܠܝܐ ܝܕܥܢ ܒ music، ܡܠܝܘܢܝܪ̈ܐ ܐܢܫ̈ܐ ܝܗܘܝ. ܝܡܛܝ ܠܚܕ ܕܪܓܐ ܪܒܐ ܥܠܝܐ. ܐܝܬܐ ܩܕܚ ܐܡܪܝ ܩܬܗ go ahead، ܘܐܢܐ ܪܒܐ ܚܕܢܐ ܣܒܒ ܒܒܘܗ ܝܗܘܐ musician، ܐܝܬܐ ܩܡ ܠܐ ܒܪܘܢܗ ܠܐ ܦܬ musician. ܥܡܘ ܐܝܬܢ ܚܕ ܡܢܕܝ ܕܩܕ ܡܘܬܒܬ ܗܘܐ ܓܘ ܬܚܡܢܬܘܟ ܒܙܡܪܐ، ܒ music، ܩܕ ܠܐ ܝܘܬ ܡܛܝܐ ܥܠܘܗ، ܩܕ ܡܘܬܒܬ ܒܥܝܬ ܗܘܐ ܥܒܕܬ ܗܘܐ ܠܗ؟ ܙܐ، ܐܕܝܐ ܚܕ ܚܒܪܐ ܪܒܐ ܣܢܕܐ ܐܡܪܚ. ܐܢܐ ܪܒܐ ܐܢܫ̈ܐ ܠܐ ܝܕܥܝ ܒܕܐܝܐ. ܩܡ COVID-19، ܬܝܢ ܓܘ ܒܝܬܐ. ܚܕ ܬܠܝܦܘܢ ܩܡ ܡܚܝ ܠܝ، ܣܥܬ 12 ܒܠܝܠܐ ܝܗܘܐ. ܐܝ ܢܘܡܪ ܝܕܥ ܠܝ، ܠܐ ܝܠܗ ܕܐܘܣܬܪܠܝܐ، ܠܐ ܝܠܗ ܕܐܡܪܝܟܐ، ܚܕ ܢܘܡܪ ܠܐ ܝܘܢ ܚܙܝܐ. ܫܩܝܠ ܠܝ ܬܠܝܦܘܢ، ܐܝܢܐ ܚܕ ܡܝܘܩܪܬܐ. ܐܡܝܪܗ ܪܒܝ، ܒܠܫܢܐ ܕܥܪܒܝ، ܐܡܝܪܗ ܐܘܐ ܪܒܝ ܥܡܘ ܝܠܗ؟ ܐܡܝܪܝ ܗܐ. ܐܡܝܪܗ ܐܢܐ ܗܡܙܡܢ ܡܢܘܟ from The Voice. ܐܝܟܐ ܕܐܡܝܪܗ from The Voice، ܐܢܐ ܐܡܝܪܝ ܐܢܐ ܚܒܪ̈ܘܬܝ ܓܚܟܐ ܝܢܐ ܥܒܕܐ ܡܢܝ. ܗܘܡܙܡ ܠܝ ܚܕ ܬܪܝ ܗܡܙܡܬ̈ܐ ܒܣܘܪܬ ܡܢܗ. ܐܡܝܪܗ ܕܪܐ، ܐܡܝܪܗ ܩܬܝ ܡܢܕܪܫ ܒܠܫܢܐ ܕܥܪܒܝ، ܐܡܝܪܗ ܠܐ ܦܪܡ ܠܝ ܡܘ ܐܡܪܘܟ. ܚܪܬܐ ܟܝܕܝ ܐܡܝܪܝ ܩܬܗ ܨܦܝܝ، ܐܗܐ ܬܠܝܦܘܢܝ ܡܐܝܟܐ ܫܩܝܠܬܘܢ؟ ܒܢܝܬܢ، ܐܡܝܪܗ ܩܬܝ ܡܢ ܚܕ ܙܡܪܐ، ܥܪܒܝܐ ܝܠܗ ܚܕ ܙܡܪܐ ܪܒܐ ܝܕܝܥܐ. ܐܡܝܪܗ ܗܘ ܩܡ ܝܗܒܠ ܠܝ ܫܡܘܟ. ܐܡܝܪܝ ܗܐ، ܡܘ ܒܥܝܬ ܡܢܝ؟ ܐܡܝܪܗ ܕܘܟ ܥܒܝܕܐ ܚܕ program ܓܘ ܠܒܢܢ ܡܢ 65 ܫܢ̈ܐ ܘܠܥܠ. ܐܡܝܪܗ ܫܡܘܟ ܐܬܐ ܠܗ ܐܝܬܘܬܐ. ܐܡܝܪܝ ܩܬܗ ܐܝܢܐ ܐܢܐ ܠܐ ܝܘܢ ܙܡܪܐ ܕܥܪܒܝ. ܐܡܝܪܗ ܐܚܢܢ program ܕܝܢ ܝܠܗ The Voice. ܐܢ ܟܠ ܠܫܢܐ ܙܡܪܬ، ܐܚܢܢ ܒܥܝܚ ܩܠܐ. ܐܡܝܪܝ ܩܬܗ okay، ܐܡܝܪܝ ܡܘ ܝܠܗ ܡܢܝ، ܡܘ ܒܥܝܬ ܡܢܝ؟ ܐܡܝܪܗ ܫܕܪܝ ܚܕ ܙܡܪܬܐ ܠܐ ܒ music، ܘܚܕ ܙܡܪܬܐ ܒ music. ܐܕܝܐ ܐܢܐ ܗܠܐ ܒܕܘ ܫܟܝܢ إنه ܐܢܐ ܚܒܪ̈ܘܬܐ ܝܢܐ ܡܘܠܦܐ، ܠܐ ܝܘܢ ܗܡܘܢܐ. ܒܬܪ ܕܐܡܝܪܗ ܩܬܝ ܡܨܬ ܐܬܝܬ ܝܪܚܐ ܬܪܝ، ܐܡܝܪܝ ܩܬܗ ܝܪܚܐ ܬܪܝ ܡܨܢ ܐܬܢ ܐܚܟܝ ܒܬܪ 15 ܒܝܪܚܐ ܣܒܒ ܕܒܝܩܢ ܗܘܐ ܩܐ Valentine's Day ܓܘ ܟܢܕܐ. ܐܡܝܪܗ ܩܬܝ okay. ܐܡܝܪܗ ܒܬ ܫܕܪܚ ܚܕ ticket ܕܝܘܟ، ܫܕܪܝ ܦܬܐ ܕ passport ܕܝܘܟ. ܩܡ ܝܗܒܐ ܠܝ ܐܢܐ ܕܝܗ، WhatsApp ܕܝܗ ܗܢܐ، ܘܫܕܪܐ ܠܝ ܩܬܗ. ܐܡܝܪܗ ܒܫܕܪܚ ܚܕ ܒܠܝܬܘܟ، ܐܚܢܢ ܒܬܪ 15 ܒܝܪܚܐ، ܘܒܬ ܐܡܪܚ ܠܘܟ ܡܘܬ ܗܘܬܐ ܠܝ، ܚܕ ܫܒܬܐ ܫܪ ܓܘܗ، ܐܚܪܢܐ ܒܫܪܬ، ܐܢ ܚܫ ܠܘܟ ܠܩܕܡܐ، ܐܚܪܢܐ ܕܥܪܬ ܠܐܬܪܘܟ ܐܚܢܢ ܒܬ ܐܡܪܚ ܠܘܟ ܐܝܡܢ ܝܠܗ. ܐܝܐ it was my dream. ܐܝܓܗ ܐܢܐ ܫܕܪܐ ܠܝ ܩܬܗ ܙܡܪ̈ܝܬܐ، ܘܝܐ ܒܣܡܬܐ ܪܒܐ، ܐܡܝܪܗ ܩܬܝ ܪܒܐ ܣܘܕܝ ܒܐܬܝܐ ܩܠܘܟ ܥܡܘ، ܒܣܝܡܐ ܪܒܐ، ܦܪܝܫܐ ܚܕ ܬܪܝ ܙܡܪ̈ܝܬܐ، ܚܕ ܡܢ ܙܡܝܪܐ ܠܝ ܒܠܫܢܐ English، ܐܚܪܬܐ ܚܕ ܡܢܕܝ ܙܥܘܪܐ ܒܥܪܒܝ ܫܘܕܪܐ ܠܝ ܩܬܝ. ܐܝܬܐ ܐܢܐ، this was my dream. ܗܘܐ ܠܗ COVID، ܠܐ ܚܫ ܠܝ. ܠܐ ܚܫ ܠܘܟ. ܝܥܢܝ ܐܢܐ ܗܠ ܐܕܝܐ، ܝܥܢܝ ܨܠܡܘܢ، ܐܕܝܐ ܗܠܐ ܠܐ ܝܠܗ، ܝܕܥܢ ܠܐ ܝܢܐ ܥܒܕܐ، ܐܝܢܐ ܐܢ ܠܗ ܗܠܐ ܬܚܡܘܢ ܒܠܟܐ ܕܚܕ ܡܢ ܝܘܡܢ̈ܐ ܕܐܡܪܝ، ܐܝܐ ܫܘܕܪ ܚܒܪ ܘܗܡܙܡܚ ܡܢܗ، ܘܒܣܦܪܢ، ܒܠܟܐ ܡܚܝ ܠܝ ܚܕ ܬܠܝܦܘܢ، ܡܕܥ ܠܝ ܒܚܪܬܐ، I don't know. ܐܢ ܗܘܐ ܠܗ، ܗܘܐ ܠܗ، ܠܐ ܗܘܐ ܠܗ ܕܐ، ܐܝܘܐ ܚܕ chance ܘܚܫ ܠܗ ܡܢܝ. ܒܚܝܠܐ ܕܐܠܗܐ، ܒܣܝܡܐ ܪܒܐ ܩܕ ܐܗܐ ܢܣܝܢܐ ܫܘܪܟ ܠܘܟ ܥܡܢ. Yeah, thank you very much. ܒܣܡܬܐ ܪܒܐ ܐܢܬ ܕܐ. ܒܣܡܬܐ ܪܒܐ. ܥܙܝܙܐ ܥܡܘ، ܗܠܒܬ ܩܠܘܟ ܗܠܐ ܝܠܗ ܓܘ ܕܗܘ ܕܪܓܐ ܪܒܐ ܥܠܝܐ، ܪܒܐ ܫܦܝܪܐ، ܒܚܙܝܐ ܝܘܚ ܩܕ ܒܙܡܪܐ ܓܘ ܡܫܬܘܝܬ̈ܐ ܘܐܕܝܐ CD ܦܠܘܛܬ. ܗܝܟ ܬܘܚܡܢܬ ܥܠ ܕܗܘ ܝܘܡܐ ܕܩܕ ܒܬ ܟܠܬ ܡܢ ܙܡܪܐ؟ ܗܪ ܝܕܥ ܠܝ ܒܓܢܝ ܠܐ ܡܨܝܐ ܙܡܪܢ، ܢܦܣܝ ܒܩܛܥܐ ܝܠܗ، ܝܢ ܩܠܝ ܚܪܘܠܐ ܝܘܡܐ ܩܕܡܝܐ. ܩܐ ܚܒܪ̈ܘܬܝ ܟܠ ܐܡܝܪܢ، ܩܐ ܐܢܫ̈ܐ ܕܒܝܬܐ ܟܠ ܐܡܝܪܢ، ܗܪ ܝܕܥ ܠܘܟܘܢ ܠܐ ܡܨܦܝܝ ܥܠ stage، ܡܕܥܝܬܘܢ ܠܝ ܩܕ ܟܠܢ. ܐܝܢܐ ܟܡܐ ܕܐܠܗܐ ܝܗܒ ܠܝ ܚܝܠܐ ܘܚܘܠܡܢܐ ܒܙܡܪܢ. ܝܕܥܬ ܓܢܟܝ، Frank Sinatra ܣܩ ܠܗ stage، ܥܘܡܪܗ ܠܐ ܝܕܥܢ ܟܡܐ ܫܢ̈ܐ ܝܗܘܐ، 90 ܝܗܘܐ، 85 ܝܗܘܐ، 80 ܝܗܘܐ، ܙܡܝܪܗ. ܠܐ ܝܘܢ ܒܐܡܪܐ ܩܐܟܝ ܙܡܝܪܗ ܐܝܟ ܕܝܗܘܐ 80s، ܐܝܢܐ ܙܡܝܪܗ. ܘܐܝܓܗ ܕܙܡܝܪܗ، ܗܘ ܥܠܡܐ ܫܝܡܐ ܕܝܗܘܐ ܓܘ ܕܗܝ theater ܟܠܗ ܟܠܝܐ ܝܗܘܐ. ܩܠܬ ܐܢܐ ܟܡܐ ܕܐܠܗܐ ܝܗܒܠܝ ܚܝܠܐ ܒܙܡܪܢ. ܐܝܢܐ ܐܢ ܝܕܥ ܠܝ ܒܓܢܝ ܠܐ ܝܘܢ ܡܨܝܐ ܙܡܪܢ، ܢܦܣܝ ܒܩܛܠܐ ܝܢ ܩܠܝ ܚܪܘܠܗ، ܠܐ ܒܬ ܟܢ. ܒܝܕܥܝܐ ܝܘܢ ܙܡܪܐ ܘmusic ܝܢܐ ܪܒܐ ܩܘܪܒܐ ܥܠ ܠܒܘܟ. ܡܘܕܝ ܐܚܪܢܐ ܐܝܬܢ ܩܕ ܪܒܐ ܩܘܪܒܐ ܝܠܗ ܥܠ ܠܒܐ ܕܥܡܐ؟ ܐܘܡܬܝ. ܐܘܡܬܝ. ܚܕܘܬܝ ܝܠܗ ܒܐܘܡܬܝ. ܐܚܢܢ ܠܐ ܒܕܐܝܐ ܐܘܡܬܐ ܠܐ ܗܘ ܙܡܪܐ. ܐܢܝ ܗܘܝܐ ܝܢܐ ܣܬܘܢܐ ܩܕ ܙܡܝܪ̈ܐ، ܚܘܝܪ̈ܢ ܐܝ ܪܒܐ ܒܣܝܡܐ ܝܢܐ. ܐܢܐ ܒܬܪ ܙܡܪܝ ܩܡܝܬ، of course، ܐܘܡܬܝ ܩܡܝܬ، ܩܡ ܙܡܪܝ ܝܠܗ ܕܐ. ܐܚܟܝ ܐܢܬ ܒܘܩܪܐ ܚܕ ܒܘܩܪܐ ܐܡܪܚ ܒܘܫ ܙܘܕܐ ܫܒܘܩ ܡܢ ܕܐܝܐ ܡܘܕܝ ܡܚܒܬ، ܩܕܚ ܡܢ ܩܬܚ ܐܘܡܬܝ، ܘܗܝܡܢܘܬܝ ܘܥܕܬܝ ܟܠܗ ܩܬܝ ܝܢܐ ܪܡܙܐ. ܗܠܒܬ ܐܘܡܬܐ ܒܚܒܫܐ ܝܠܗ ܡܢ ܪܒܐ ܡܢܕܝܢ̈ܐ، ܝܠܗ ܥܕܬܢ، ܝܠܗ ܗܝܡܢܘܬܢ، ܝܠܗ ܐܢܐ ܡܢܕܝܢ̈ܐ ܒܚܒܫܐ ܝܢܐ. ܡܘܕܟܪܘܟ Frank Sinatra، ܐܝܟ ܒܕܡܝܐ ܝܠܗ ܗܘܝܐ ܝܠܗ ܚܕ ܡܢ ܕܐܢܝ ܙܡܪ̈ܐ ܩܕ ܡܚ idol ܕܝܘܟ. Yes، ܐܘܢ ܘܒܘܫ ܙܘܕܐ Elvis Presley ܝܗܘܐ. ܐܕܝܐ ܕܐ ܕܘܢ ܥܒܝܕܐ ܚܕ ܡܢܕܝ ܩܐ ܓܢܝ ܒܩܪܝܐ ܝܘܢ ܥܡܗ ܫܘ. ܒܙܡܢܐ ܩܐ ܚܕ 20 دقيقة، 25 دقيقة ܙܡܪܬ Elvis Presley. ܓܗܐ ܩܕܡܝܬܐ ܥܒܕ ܠܝ ܓܘ ܫܝܟܓܘ، ܒܚܝܠܐ ܕܐܠܗܐ ܐܕܝܘܡ ܕܒܬ ܥܒܕܢ ܠܐܟܐ ܓܘ Amore Cafe. ܒܣܦܪܚ، ܒܣܦܪܚ. ܚܙܚ ܠܗܘܢ videos ܥܠ YouTube ܘܫܪܟܐ. ܗܠܒܬ ܡܘܕܟܪܢ ܓܘ ܣܗܡܐ ܩܕܡܝܐ ܕܐܗܐ ܬܦܩܬܢ ܒܪܝܬ ܓܘ ܗܒܢܝܐ، ܓܘ ܪܘܣܬ ܕܒܓܕܕ، ܐܬܝܬ ܥܠ ܐܬܪܐ ܕܐܘܣܬܪܠܝܐ. ܘܒܝܕܥܝܐ ܝܘܚ ܩܕ ܓܘ ܪܒܐ ܚܕܝܪܬ، ܪܒܐ ܫܘܦܢ̈ܐ ܓܘ ܕܘܢܝܐ ܚܝܫܬ. Traveling, yes. ܐܢ ܐܝܬܢ ܚܕ ܫܘܦܐ ܕܟܐ ܡܨܝܬ ܦܪܫܬ ܐܕܝܘܡ ܝܘܡܐ ܚܝܬ، ܐܝܟܐ ܒܗܘܝܐ؟ ܐܝܟܐ ܕܐܝܬ ܡܠܬܝ ܪܒܐ. ܐܢܐ ܦܘܪܫܘܢܝ ܝܠܗ ܒܝܬ ܢܗܪܝܢ ܕܚܝܢ. ܐܝܢܐ ܒܚܝܠܐ ܕܐܠܗܐ ܐܝܓܗ ܕܗܘܝܐ ܒܝܬ ܢܗܪܝܢ ܕܝܝ، ܐܬܝ ܪܘܡܬܐ ܝܠܗ ܓܘ ܫܡܝܐ، ܐܘܡܐ ܒܬ ܕܥܪܢ ܩܕܡܝܐ ܬܡܐ. ܐܝܢܐ ܐܢ ܗܕܟܐ ܥܕܢܐ، ܐܢ ܒܥܝܢ ܚܝܢ، ܚܝܢ ܓܘ ܐܡܪܝܟܐ، ܡܢ ܒܬܪ ܐܘܣܬܪܠܝܐ. ܐܝ ܡܚܒܢ ܐܡܪܝܟܐ. ܐܝܟܐ ܕܐܡܪܝܟܐ؟ ܐܝܟܐ ܕܐܝܬ ܐܢܫ̈ܐ ܕܝܝ، ܡܠܬܝ، ܬܡܐ ܩܐܝ ܒܣܡܬܐ. ܫܟܝܪܐ ܫܡܐ ܕܐܠܗܐ، ܐܬܘܪ̈ܝܐ ܟܠ ܕܘܟܐ ܕܐܡܪܝܟܐ ܝܢܐ ܐܕܝܘܡ ܝܘܡܐ. ܟܠ ܕܘܟܐ ܒܬ ܗܘܝ. ܒܝܬ ܢܗܪܝܢ، ܒܝܕܥܝܐ ܝܘܢ ܩܕ ܬܪܝ ܓܗ̈ܐ ܕܝܪܬ ܥܠ ܐܬܪܐ ܕܐܒܗ̈ܬܢ ܡܢ ܒܬܪ ܦܠܝܛܬ ܡܢ ܐܬܪܐ. ܓܗܐ ܩܕܡܝܬܐ ܨܠܐ ܠܘܟ ܓܘ ܐܬܪܐ، ܡܘܕܝ ܪܓܫ ܠܘܟ؟ ܐܢ ܐܡܪܢ ܩܐܠܟܝ ܕܡܥ̈ܐ ܕܥܝܢܝ ܒܪܙ ܠܗܘܢ ܓܘ ܥܝܢܝ، ܒܠܟܐ ܕܠܐ ܗܡܢܬ ܩܬܝ، ܐܝܢܐ ܗܕܟܐ ܗܘܐ ܠܗ ܒܝܝ. ܘܗܝ ܕܘܟܐ ܕܝܢܐ ܒܪܫܚܐ، ܕܝܢܐ ܒܚܙܝܐ ܒܝܕܓܝ، ܐܬܐ ܕܝܝ ܪܦܪܘܦܐ ܓܘ ܫܡܝܐ، ܗܝ ܥܕܢܬܐ ܠܒܝ ܝܕܥܚ ܝܗܘܐ ܒܥܝ ܦܠܛܢ ܨܕܪܝ ܒܡܫܝܚܐ. ܐܝܓܗ ܕܚܙܐ ܠܝ ܐܢܝ ܝܠ̈ܐ ܣܪܒܣ̈ܐ ܕܝܢ ܗܕܟܐ ܒܟܟܐ ܒܐܝܕܝܗܝ ܗܕܟܐ ܡܢܗ ܡܢܝ ܒܪܫܚܐ، ܡܢ، ܓܘ ܢܝܢܘ ܒܚܝܐ، ܝܥܢܝ ܚܘܠܡܐ ܝܠܗ ܩܬܝ ܝܢ ܠܐ ܝܠܗ ܚܘܠܡܐ ܩܬܝ. ܗܕܟܐ ܢܘܪ ܐܫܬܝ. ܒܚܝܠܐ ܕܐܠܗܐ ܐܘܡܬ ܟܠܗ ܐܘܡܬܐ ܐܬܘܪܝܬܐ، ܗܘܝ ܠܢ ܚܕ ܣܗܡܐ ܓܘ ܕܗܘ ܒܝܬ ܢܗܪܝܢ ܕܝܢ ܕܥܪܚ ܬܡܐ ܟܠܢ ܚܝܚ ܡܘܝܕܠܐ ܒܫܠܡܐ ܘܚܘܒܐ. ܐܡܝܢ، ܐܡܝܢ. ܗܠܒܬ ܗܘ ܝܠܗ ܗܘ ܡܢܕܝ ܕܟܠܢ ܐܚܢܢ ܒܥܝܐ ܝܘܚ ܒܚܝܠܐ ܕܐܠܗܐ ܐܬܘܪ ܒܬ ܕܥܪܐ ܥܠ ܕܗܝ ܓܢܒܪܘܬܐ ܕܐܝܬ ܗܘܐ ܠܗ ܒܐܠܦ̈ܐ ܫܢ̈ܐ ܡܢ ܩܕܡ ܐܕܝܐ. ܗܠܒܬ ܐܕܝܐ ܝܘܬ ܓܘ ܐܬܪܐ ܕܐܡܪܝܟܐ، ܡܘܕܟܪܘܟ ܩܕ CD ܒܬ ܦܠܛܬ، ܐܝܟܐ ܝܠܗ ܣܦܪܘܟ ܡܢ ܒܬܪ ܕܠܐܟܐ؟ ܐܚܪܢܐ، ܡܐ ܚܒܪܫܢ ܩܐ ܦܪܝܣ، ܡܢ ܦܪܝܣ ܒܥܕܢܐ ܩܐ ܐܘܣܬܪܠܝܐ. ܐܝܢܐ ܒܚܝܠܐ ܕܐܠܗܐ ܩܐ ܝܪܚܐ 8 ܒܐܬܝܐ ܝܘܢ ܚܕ ܓܗܐ ܚܕܐ ܟܣܘ. ܝܪܚܐ ܕ6 ܗܠܐ ܠܐ ܝܘܢ ܡܘܕܝܐ، ܐܝܬ ܠܝ ܚܕ ܚܠܘܠܐ ܓܘ ܣܘܝܕܢ. ܗܠܐ ܠܐ ܝܘܢ ܡܘܕܝܐ، ܒܥܝܢ ܝܕܥܢ ܩܕ ܫܢܬܐ ܕܐܚܘܢܝ ܝܘܡ ܬܘܝܐ ܚܪܬܐ، ܡܨܢ ܥܒܕܢ. ܐܝܢܐ ܩܐ ܝܪܚܐ 8 ܡܢܕܪܫ ܒܐܬܝܐ ܝܘܢ ܩܐ ܟܣܠܘܟܘܢ ܩܐ ܠܐܟܐ ܩܐ ܣܢ ܕܝܓܘ، ܐܝܬ ܠܝ ܚܕ ܚܠܘܠܐ ܒܚܝܠܐ ܕܐܠܗܐ، ܚܕ ܓܗܐ ܚܕܐ ܒܬ ܬܦܩܢ ܒܝܘܟܘܢ ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܘܒܚܫܒܢ ܐܝܬܢ ܚܕ food festival ܓܘ ܣܢ ܚܘܙܐ. ܗܐ. ܡܘܕܝ ܠܗܘܢ ܩܬܝ، ܐܡܝܪܗܘܢ ܩܬܝ ܐܢ ܕܝܬ ܒܐܬܝܐ ܩܐ ܝܪܚܐ 8 ܡܕܥܬ ܠܢ ܩܕ ܫܪܟܢ ܓܘܗ. ܪܒܐ ܒܚܕܚ ܐܢ ܐܬܬ ܥܠ food festival ܕܡܕܝܢܬܐ ܕܝܢ. ܒܬ ܐܬܢ ܒܚܝܠܐ ܕܐܠܗܐ، ܒܬ ܐܬܢ. ܘܐܡܝܪܗܘܢ ܩܬܝ ܩܕ ܥܒܕܐ ܝܢܐ ܚܕ ܡܫܬܘܬܐ ܕܕܘܪܐ، ܐܚܢܢ ܝܠ ܕܘܪܚ. ܗܐ. ܩܕܡ ܟܡܐ ܫܢ̈ܐ ܥܒܝܕܐ ܠܗܘܢ ܐܢܐ ܙܡܪܝ ܓܘ ܫܝܟܓܘ. ܒܥܝ ܚܝܚ ܕܐܬܝܐ ܠܐܝܬܘܬܐ، ܐܝܓܗ ܕܝܢ ܗܘܢ ܠܐܟܐ، ܒܚܝܠܐ ܕܐܠܗܐ. ܐܢܐ ܢܣܝܢܝ ܦܪܨܘܦܝܐ ܒܙܡܪ̈ܝܬܐ ܕܝܘܟ، ܐܢܐ ܫܘܪܝܬܢ ܙܡܪ̈ܝܬܐ ܕܝܘܟ ܫܡܝܥܬܢ ܓܘ ܐܘܪܡܝ. ܗܠܒܬ ܥܕܢܐ ܐܢܬ ܫܘܪܝܬ ܒܙܡܪܐ ܐܢܐ ܠܐ ܝܘܢ ܗܘܝܬܐ ܡܢ ܝܡܐ. ܐܝܢܐ ܡܢ ܙܥܘܪܘܬܝ ܫܘܪܝܬܘܢ ܐܢܐ ܙܡܪ̈ܝܬܐ ܕܝܘܟ ܡܫܡܘܥܐ. ܗܝ ܥܕܢܐ ܪܒܐ ܐܣܩܒܐ ܡܢ عراق ܟܡܐ ܝܗܒܐ ܠܢ كاسيت، ܟܡܐ ܡܛܝ ܗܘܐ ܠܗܘܢ ܥܠ ܐܘܪܡܝ، ܥܠ ܐܝܪܢ، ܐܚܢܢ ܬܡܐ ܟܡܐ ܐܬܚ ܗܘܐ ܠܗܘܢ، ܟܡܐ ܫܡܥܚ ܗܘܐ ܠܗܘܢ. ܠܐ ܝܕܥܚ ܗܘܐ ܦܨܠܐ ܕܝܘܟܘܢ ܕܐܟܝ ܝܠܗ. ܐܕܝܐ ܗܩܢܚ ܐܢܐ ܒܣ ܕܝܐ. ܐܢܐ ܒܙܡܢܐ ܚܫܢܐ ܩܐ ܕܝ ܫܢܬܐ ܒܙܡܢܐ ܓܘ ܬܗܪܢ. ܗܝ، ܪܒܐ ܒܥܝܢ ܝܕܥܢ ܒܘܬ ܕܐܘ. ܐܕܝܐ ܕܘܢ ܒܙܡܪܐ ܚܕ ܙܡܪܬܐ ܕܓܢܝ ܝܠܗ. ܫܩܠܢ ܒܐܝܕܝ ܟܢܪܐ ܠܗ ܗܘܪ ܠܗ ܠܗ. ܚܙܢ ܚܕ ܓܘܪܐ ܒܟܬܐ ܕܚܕ، ܘܛܦ ܛܦ ܪܚܛ ܡܢ ܬܝܠܗܘܢ ܥܠ stage. ܚܕ ܟܝܠ ܡܢ ܕܐ ܦܬܝ، ܚܕ ܟܝܠ ܡܢ ܕܐ ܦܬܝ. ܐܗܐ ܕܐ ܦܬܐ ܐܡܪ ܐܗܐ ܙܡܪܬܘܟܘܢ ܝܠܗ؟ ܐܡܪܝ ܩܬܘ ܐܚܪܢܐ ܕܘܢ ܒܙܡܪܐ ܟܝܠܐ ܗܘܝܠܗ music، ܐܡܪܝ ܗܐ ܐܗܐ ܙܡܪܬܝ ܝܠܗ. ܬܢܘܝܐ ܩܐ ܒܟܬܘ، ܒܒܐ ܠܐ ܐܡܪܝ ܩܬܟ ܠܐ ܝܠܗ ܣܪܓܘܢ ܓܒܪܝܠ، ܐܗܐ ܕܐܗܐ ܙܡܪܐ. ܣܒܒ ܡܛܝܢ ܐܝܟ ܕܝܬ ܐܡܪܐ CD ܬܡܐ، ܐܝܢܐ ܠܐ ܒܫܟܠܐ ܠܐ ܗܝܟ ܡܢܕܝ. ܐܝܓܗ ܐܕܟܐ ܟܠ ܙܡܪܬܐ ܚܪܬܐ ܟܠܝܠܝ، ܟܠ ܥܕܢܐ ܒܣܝܩܐ، ܟܠ ܙܡܪܬܐ ܒܙܡܢܐ، ܡܢ ܫܘܢ ܐܡܪܘܟܘܢ، ܡܝܩܪܐ ܚܢ ܡܝܩܪܐ، ܐܢܐ ܙܡܪܬܐ ܒܙܡܪܐ ܩܬܘܟܘܢ ܟܠܗ ܕܝܝ ܝܢܐ. ܐܝܢܐ ܐܢ ܒܥܝܬܘܢ ܚܕ ܙܡܪܬܐ ܕܐܓܣܝ، ܚܕ ܙܡܪܬܐ ܕܣܪܓܘܢ، ܚܕ ܙܡܪܬܐ ܕܐܫܘܪ، ܬܢܝܬܘܢ ܠܝ ܐܢܐ ܒܙܡܢ ܩܬܘܟܘܢ، ܐܢ ܝܕܥܢ. ܐܝܓܗ ܗܕܟܐ ܗܘܝܠܗ ܡܣܠܐ. ܐܗܐ ܐܡ ܫܢܬܐ ܝܗܘܐ؟ ܒܠܟܐ ܚܕ ܩܡ 10 ܫܢ̈ܐ ܗܘܐ، ܩܡ 10 ܫܢ̈ܐ، 8 ܫܢ̈ܐ، 10 ܫܢ̈ܐ، ܗܝ. ܗܠܒܬ ܐܝܐ ܠܐ ܝܗܘܐ ܓܗܐ ܩܕܡܝܬܐ ܕܐܢܬ ܚܝܫܬ ܐܝܪܢ. ܠܐ، ܚܕ ܓܗܐ ܬܪܝ ܚܝܫܢ ܡܢܕܪܫ ܐܝܪܢ. ܗܝ، ܬܪܝ ܓܗ̈ܐ ܚܝܫܢ ܐܝܪܢ. ܬܪܝ ܓܗ̈ܐ ܚܝܫܬ ܐܝܪܢ. ܡܘܕܝ ܝܗܘܐ ܢܣܝܢܘܟ ܓܘ ܐܝܪܢ؟ ܡܚܒܢ ܪܒܐ. ܡܘܚܒܐ ܠܝ ܢܐ. ܐܬܘܪ̈ܝܐ ܬܡܐ. ܝܥܢܝ ܡܪܘܫܚ ܝܢܐ ܩܕ، ܡܘ ܐܡܪܚ، ܙܡܪ̈ܐ، ܡܪܘܫܚ ܚܘܒܐ ܩܬܘܟ، ܡܚܙܘܝܐ ܝܢܐ، ܠܐ ܡܕܥ، ܝܥܢܝ، ܕܘܣ ܡܢܚ، one of the best place ܕܝܢ ܚܝܫܐ ܙܡܝܪܐ، ܪܓܝܫܢ ܓܢܝ ܗܕܟܐ ܩܕ ܙܡܪܢ ܝܗܘܐ ܐܝܪܢ. ܒܕܐܝ ܕܐܡܪܢ، ܐܚܢܢ CD ܕܝܘܟܘܢ ܡܢ ܐܬܪܐ ܟܡܐ ܡܛܝ، ܗܐ، ܐܘܦ ܒܝܬ ܢܗܪܝܢ، ܐܝܓܗ ܕܚܫܒܐ ܠܝ، ܬܪܝ ܓܘܢ̈ܐ. ܒܣ ܕܚܕܘܬܐ ܗܡܙܘܡܚ، ܒܣ ܕܩܘܡܝܬܐ ܫܦܝܪܐ ܗܡܙܘܡܚ، ܐܝܬܢ ܚܕܐ ܩܘܡܬܐ ܓܘ ܚܝܘܬܘܟ ܩܘܡܬܐ ܝܠܗ ܩܕ ܪܒܐ ܡܘܦܫܡܬܘܟ ܝܠܗ؟ ܐܘ ܡܢܕܝ ܒܘܫ ܡܘܦܫܡܝ ܐܝܐ ܩܘܡܬܐ ܐܚܪܝܬܐ ܓܘ. ܕܘܣ ܐܡܪܚ. ܬܠܩ ܠܝ ܐܚܘܢܝ، ܬܘܠܩܐ ܠܝ ܓܢܝ، ܕܘܣ ܐܡܪܚ. ܪܒܐ ܬܘܢ ܚܕ ܝܣܘܪܐ ܪܒܐ ܚܝܠܢܐ. ܘܐܢܐ ܐܝܐ ܐܬܝܬܝ ܬܝܘܢ ܒܘܬ ܚܛܪܗ. ܣܒܒ ܩܕܡ ܕܐܗܐ ܦܠܛܢ ܗܘܐ ܒܫܘܢܐ ܩܐ ܣܘܝܕܢ، ܐܡܝܪܗ ܩܬܝ ܐܚܘܢ، you know what's my، ܡܘ ܝܠܗ dream ܕܝܝ؟ ܐܡܝܪܝ ܩܬܗ ܠܐ ܐܚܘܢܝ. ܐܡܝܪܗ ܙܡܪܬ ܓܘ ܐܪܝܙܘܢܐ ܘܐܬܢ ܡܢܘܟ. ܒܡܫܝܚܐ. ܐܢܐ ܐܡܝܪܝ ܒܚܝܠܐ ܕܐܠܗܐ ܐܚܘܢܝ. ܚܫܝ ܩܐ ܣܘܝܕܢ، ܝܘܡܐ ܬܪܝ. ܐܝܢܐ ܓܘ ܣܘܝܕܢ ܚܕ ܬܠܝܦܘܢ ܩܡ ܐܬܐ ܠܝ، ܫܩܠ ܠܝ hello، ܐܡܝܪܗ hello، ܐܡܝܪܝ ܡܐ ܝܠܗ؟ ܐܡܝܪܗ ܡܢܘܟ ܝܠܗ ܫܡܫܐ ܓܘܢܣܘܢ، ܫܡܫܐ، ܠܐ ܝܕܥܬ ܟܡܐ. ܐܡܝܪܗ ܡܢ ܥܘܡܪܐ ܕܡܪܝ ܦܛܪܘܣ، ܓܘ ܐܪܝܙܘܢܐ. ܐܡܝܪܝ ܗܐ ܥܙܝܙܐ، ܐܡܝܪܗ ܒܥܝܚ ܠܘܟ ܚܕ ܪܫܝܬܐ. ܡܪܝܡ ܠܐ ܝܕܥ ܠܟ ܡܘ ܝܠܗ ܒܝܝ. ܬܠܝܦܘܢ ܦܠܡ ܐܝܕܝ. ܠܒܝ ܨܠܝ ܠܗ ܓܘ ܟܝܣܝ. ܕܟܝܪܝ ܐܚܘܢܝ. ܐܘ ܚܘܪܝ ܘܝܠܣܘܢ ܐܡܝܪܗ ܩܬܝ ܡܘ ܝܠܗ؟ ܐܡܝܪܝ ܗܝܟ ܡܢܕܝ، ܫܩܠ ܠܝ ܗܕܟܐ ܬܠܝܦܘܢ ܐܡܝܪܝ، ܐܡܝܪܗ ܗܐ ܚܠܒܝ ܚܕ ܡܢܕܝ. ܐܡܝܪܝ ܠܐ ܠܐ ܥܙܝܙܐ. ܐܡܝܪܗ okay، ܐܡܝܪܗ ܟܡܐ ܡܚܘܒܬ، ܡܘ ܒܥܝܬ ܡܢܢ؟ ܐܡܝܪܝ ܡܛܠ ܡܪܘܟ ܥܘܡܪܐ، ܒܣ ܙܘܙ̈ܐ ܠܐ ܡܙܡܬ ܡܢܝ، ܒܬ ܐܬܢ، ܐܘ ܡܢܕܝ ܝܗܒܬ ܠܝ ܝܗܒܬ ܠܝ، ܐܘ ܡܢܕܝ ܠܐ ܝܗܒܬ ܠܝ ܠܐ ܒܥܝܢ. ܕܪܝ ܡܚܝ ܠܝ ܩܐ ܐܚܘܢܝ ܬܠܝܦܘܢ. ܐܡܝܪܝ ܐܚܘܢܝ، your dreams come true. ܐܡܝܪܗ ܝܥܢܝ ܡܘ؟ ܐܡܝܪܝ ܒܙܡܪܢ ܩܐ ܪܫܝܬܐ ܓܘ ܐܪܝܙܘܢܐ ܘܒܬ ܐܙܠܚ ܐܢܐ ܘܐܢܬ ܟܠܗ ܚܒܪ̈ܘܬܐ ܬܡܐ ܝܢܐ. ܐܡܝܪܗ ܗܪ ܕܪܘܟ ܬܟܝܕܐ ܡܙܒܢܚ ܠܗܘܢ ܡܘܝܕܠܐ. ܐܝܬܐ ܩܐ ܐܩܒܠ ܐܢܐ ܬܡܐ، ܝܥܢܝ ܓܘ ܝܘܪܘܦ ܐܚܘܢܝ ܚܝܘ ܝܗܒܠܗ. ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܠܗ. ܘܪܘܚܐ ܕܐܘܢ ܝܗܘܐ ܥܡܐ ܥܡܘܟ ܓܘ ܐܪܝܙܘܢܐ، ܐܡܐ ܓܘ ܐܡܐ. ܩܕ ܚܫܝ. ܐܓܣܝ ܐܬܐ ܠܗ ܒܣܘܡܐ ܪܫܝ ܓܘ ܐܘܣܬܪܠܝܐ، ܩܡ ܒܩܪܝ ܡܢ ܥܒܕܐ ܪܫܝܬܐ، ܡܢܕܝ ܩܬܗ ܗܠ ܩܨܬ ܗܕܟܐ ܝܠܗ، ܐܡܝܪܗ ܩܐ ܥܡܘ، ܐܢ ܠܐ ܚܫ ܠܘܟ ܒܬ ܟܪܒܢ ܡܢܘܟ. ܐܡܝܪܗ ܚܘܫ ܒܘܬ ܐܚܘܢܘܟ. ܘܗܕܟ ܟܠܗ ܟܠܦܬ ܘܝܠܘ ܘܝܠܝ ܐܡܝܪܗ ܩܬܝ ܠܐ، ܚܘܫ ܬܡܡ ܠܗ dream ܕܐܚܘܢܘܟ. ܩܕ ܐܚܬܝ ܠܝ. ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܡܝܬܐ. ܐܘܝܐ ܦܫܡܬܝ ܝܗܒܠܢܐ. ܐܚܪܢܐ ܐܝܢܐ ܕܝܐ ܚܕܘܬܝ ܒܝܘܟܘܢ ܝܠܗ. ܒܣܝܡܐ ܥܙܝܙܐ. ܐܘܦ ܐܚܢܢ ܗܪ ܗܕܟܐ. Thank you. ܗܘܡܙܡ ܠܘܟ ܒܘܬ ܝܠܘܟ، ܗܘܡܙܡ ܠܢ ܒܘܬ ܒܪܘܢܘܟ، ܚܕ drummer ܝܠܗ، ܐܝܬܠܘܟ ܬܪܝ ܒܢܬ̈ܐ ܘܚܕ ܒܪܘܢܐ، ܘܐܝܬܠܘܟ ܚܡܫܐ ܢܘܓ̈ܐ. ܩܕ ܐܢܐ ܗܠ ܐܕܝܘܡ ܠܐ ܝܘܢ ܒܝܕܥܝܐ ܝܢܐ ܐܝܬܠܘܟ، ܐܝܢܐ ܠܐ ܝܘܢ ܒܝܕܥܝܐ ܝܢܐ ܚܡܫܐ ܕܐܢܐ. ܚܕܟܡܐ ܗܩܝ ܠܢ ܒܘܬ ܕܝܗ، ܟܡܐ ܫܢ̈ܐ ܝܢܐ؟ ܐܚܪܢܐ ܗܝ ܓܘܪܬܐ 20، 21 ܝܠܗ، ܗܝ ܐܚܪܬܐ ܝܠܗ 17، 18 ܝܠܗ، ܗܘ ܐܚܪܢܐ 9 ܫܢ̈ܐ ܝܠܗ. ܬܪܝ ܒܢܬ̈ܐ ܕܒܪܬܝ، ܚܕ ܡܢܗ 16 ܝܠܗ، ܘܗܝ ܐܚܪܢܐ ܒܫܢ 9 ܫܢ̈ܐ ܝܠܗ، 10 ܫܢ̈ܐ ܝܠܗ. ܡܘܕܝ feeling ܐܝܬܠܘܟ ܒܘܬ ܢܘܓܘܟ؟ ܗܠܒܬ ܒܝܕܥܝܐ ܝܘܢ ܟܬܢܝ ܝܠ̈ܐ ܪܒܐ ܚܠܝ̈ܐ ܝܢܐ، ܢܘܓ̈ܐ ܒܘܫ ܚܠܝ̈ܐ ܝܢܐ ܡܢ ܝܠ̈ܐ. ܐܗܐ ܡܢܕܝ ܕܘܙ ܝܠܗ ܩܬܘܟ ܙܐ؟ ܩܬܝ ܕܘܙ ܝܠܗ، ܐܚܟܝ ܐܢܐ ܝܟܢܝ ܒܥܝܢ ܒܘܫ ܡܢ ܪܘܚܝ. ܒܪܘܢܝ ܒܘܫ ܒܥܝܢ ܡܢ ܪܘܚܝ ܕܓܢܝ. ܐܠܗܐ ܢܛܪ، ܘܟܠ ܐܠܗܐ ܢܛܪ، ܘܐܠܗܐ ܢܛܪ ܩܐ ܕܝܘܟ، ܥܒܕ ܒܣܝܡܐ ܪܒܐ. ܥܙܝܙܬܐ، ܐܬ ܒܣܝܡܐ. ܥܙܝܙܐ ܥܡܘ، ܒܝܕܥܝܐ ܕܐܢܐ، ܗܠܒܬ ܡܐܟ ܡܘܕܟܪܝ، ܙܡܪ̈ܝܬܐ ܕܝܘܟ ܫܘܪܝܬܢ ܫܡܝܥܬܢ ܡܐܟ ܚܕ ܒܪܬܐ ܙܥܘܪܬܐ. ܚܪܬܐ ܟܡܐ ܫܢ̈ܐ ܡܢ ܩܕܡ ܕܝ ܓܘ ܚܕ convention ܓܘ ܬܘܪܠܟ ܬܦܩ ܠܝ ܒܝܘܟ. ܘܐܕܝܘܡ ܝܘܡܐ ܗܘܝܠܗ ܠܝ ܐܗܐ ܐܝܩܪܐ، ܡܓܕ ܐܝܩܪܐ ܝܠܗ ܩܬܝ ܩܕ ܝܬܒܢ. ܐܢܐ ܠܐ ܗܘܡܢܝ، ܐܢܐ ܠܐ ܗܘܡܢܝ ܐܝܓܗ ܕܐܡܝܪܗ ܡܪܝܡ ܫܡܠܬܐ ܒܥܝܐ ܬܦܩܐ ܒܝܘܟ، ܠܐ ܗܘܡܢܝ. Because I wanna see you, I swear to God, I wanna see you. I have a lot of respect ܩܬܟ. ܒܣܝܡܐ. ܐܢܐ ܙܐ ܗܪ ܗܕܟ، ܘܐܝܩܪܐ ܝܠܗ ܩܬܝ ܬܒܬܢ ܒܪܩܘܒܠ ܚܕ legend ܐܕܝܘܡ ܝܘܡܐ، ܕܡܓܕ ܡܢ ܣܒܒ ܗܘ ܡܢܕܝ ܕܡܘܩܪܒܘܬ ܩܐ ܙܡܪܐ ܐܬܘܪܝܐ ܝܠܗ ܓܢܒܪܐ. ܗܠܒܬ ܚܘܒܝ ܘܐܝܩܪܝ ܩܐ ܟܠ ܙܡܪܐ، ܩܐ ܟܠ ܡܘܙܝܩܘܪܐ، ܩܐ ܟܠ ܟܬܒܐ، ܩܐ ܟܠ ܡܚܘܪܐ. ܐܝܢܐ ܗܘ ܡܢܕܝ ܕܐܢܬ ܙܒܝܕܘܬ ܝܠܗ ܪܒܐ ܪܒܐ ܓܢܒܪܐ، ܘܒܚܕܝܐ ܝܘܢ ܐܕܝܘܡ ܠܐܟܐ ܡܨܝ ܠܢ ܝܬܒܚ ܥܡ ܐܘܕܠܐ. ܗܘܝ ܠܢ ܚܕ ܝܗܒܠܬܐ ܫܩܠܬܐ، ܗܡܙܡܚ ܒܘܬ ܚܕܟܡܐ ܡܢܕܝܢ̈ܐ ܕܩܕ ܒܠܟܐ ܪܒܐ ܡܢ ܓܫܩܢ̈ܐ ܒܘܬ ܕܝܘܟ ܠܐ ܝܗܘܐ ܒܝܕܥܝܐ ܐܕܝܘܡ ܝܘܡܐ. ܪܒܐ ܣܢܝܬ ܡܪܚܘܬܐ ܕܚܘܪܙܐ. ܒܣܝܡܐ ܪܒܐ، ܒܣܝܡܐ ܥܙܝܙܐ. Cheers. Cheers ܚܝܐ.